ཕྱག་འཚལ་ལོ། སྐྱོད་པ་སང་ན་ཏེ་ནེ་དེ་རིང་ངེ་ཞ་མི་རི་ཡ་པ་ཚང་མ་ཡི་ག་སྐྱོད་པ་མཛད་ཅེས་པ་ཐུགས་རྗེ་ཆེ། སྐྱོད་པ་སང་ན་ཏེ་ནེ་ང་བླ་མ་ཡི་རུ་དགོན་པའི་ཏེ་ནེ་ད་ཚང་མའི་ཚབ་ཞུས་སེ་ཀ་བོ་ཁེ་ན་ད་BJP་གོར་མེན་ཊ་ཡི་ཏེ་ནེ་དེ་ཁོང་བཀའ་དྲིན་ལ་ཏེ་ནེ་དག་ས་ང་ཏང་ཏེ་ནེ་ཌིས་ཊྲིཀ་ཏེ་ནེ་གླེ་ནང་ཏེ་ནེ་གླེ་ནང་ཁེ་ན་བྱང་ཐང་ནུབ་ར་ཀར་གིལ་ལི་ནང་ནེ་ཟངས་དཀར་ཏེ་ན་ཙོགས་ལ་རྡ་རས་ཏེ་ནེ་ཤམ་ཌིས་ཊྲིཀ་གི་ནང་ནེ་ཀར་གིལ་ནང་ཏེ་ནེ་ཡུལ་ཏེ་ན་ཙོགས་ལ་ཀུག་ཤོ་ཏེ་དར་སིག་གར་ཀོན་ཏེ་ནེ་ཏེ་ན་ཙོགས་ལ་གུར་གུར་དོ་ཡ་ཏེ་ན་ཙོགས་ལ་གར་ཀོན་ཏེ་ཁར་བུ་ཏེ་ནེ་ཧེ་ན་སྐུ་ཏེ་ནེ་ཏེ་ན་ཙོགས་གླེ་ཌིས་ཊྲིཀ་ནང་ཕེད་ཅིག་ཅོས་སེ་ཏེ་ནེ་ཤམ་ཌིས་ཊྲིཀ་སྐྱོད་དེ་ནོག། སྐྱོད་པ་སང་ན་ཏེ་ཚང་མ་ཏེ་ནེ་ཏེ་ཌིས་ཊྲིཀ་ཐོབ་པ་མཛད་དེ་ཏེ་ནེ་ང་ཏང་ཚང་མ་ཐད་པོ་རག། ཚང་མ་ལ་ཏེ་ནེ་ཐུགས་རྗེ་ཆེ་ཞུ་ཞུ་ལེ། सबसे पहले तो आप मीडिया फ्रेटर्निटी का बहुत बहुत धन्यवाद यहाँ पे पधारने के लिए। आज हम यहाँ पे सब इकट्ठे हुए हैं क्योंकि हाल फिलहाल कुछ दिन पहले भारत सरकार ने लद्दाख के लिए पांच नए डिस्ट्रिक्ट देने का घोषणा किया है, officially gazetted notification आया है। तो उसके लिए हम सब शुक्रगुजार है, धन्यवाद करते हैं government of India के लिए, government of India को। और साथ ही साथ हमारा युवा नेता जेटीएन साहब का, क्योंकि वही इकलौता इंसान है जिन्होंने पार्लियामेंट में जाके बार बार हमें लद्दाख को एक डेवलपमेंट पैकेज चाहिए, लद्दाख को डेवलप करने के लिए, बाकी हिंदुस्तान से कम्पीट करने के लिए हमें यहाँ पे पांच पांच डिस्ट्रिक्ट की ज़रूरत, पांच छः डिस्ट्रिक्ट की ज़रूरत है, नए डिस्ट्रिक्ट की ज़रूरत है बोल के उन्होंने काफ़ी बार ये मुद्दा पार्लियामेंट में उठाया था। और आज जाके हमारा ये पूरा government of India ने उनके बात को सुना, जाना और लद्दाख के डिमांड के हिसाब से ये पूरा घोषणा हुआ है। तो इसलिए तहे दिल से हम शुक्रिया अदा करते हैं, स्पेशली मोदी जी का और अमित शाह जी का। और इससे सबसे ज़्यादा खुशी हमारे स्पेशली आर्यन वैली के लिए काफ़ी ज़्यादा खुशी है, क्योंकि एक तो माइक्रो कम्युनिटी है पूरा लद्दाख में, जो आर्यन वैली में जो लोग बसते हैं, तो एक माइक्रो कम्युनिटी में आता है। लेकिन 1979 में जब दूसरा डिस्ट्रिक्ट बना था करगिल, तो हमें टोटली डिवाइड किया गया था दो डिस्ट्रिक्ट में। दो गांव, दो रेवेन्यू गांव दरसिक्स और गारकुन को करगिल में और दो गांव हनु और दा को लेह में किया गया था। उसके कारण काफ़ी हमारे जो लोग हैं आर्यन वैली के, उनको दिक्कत का सामना करना पड़ा, क्योंकि जो दरसिक्स में और गारकुन में जो लोग रहते थे, उनको काफ़ी ज़्यादा प्रॉब्लम का सामना करना पड़ा, क्योंकि वो एक माइनॉरिटी में आते थे करगिल डिस्ट्रिक्ट में, और माइनॉरिटी को करगिल डिस्ट्रिक्ट में ध्यान नहीं दिया जाता था, टोटली नेग्लेक्ट करके रखा गया था आज तक। और आप लोग को पता भी है कि अगर हम दरसिक्स या गारकुन में जाते हैं तो बिल्कुल सड़कों का क्या हालत है, नेटवर्क का क्या हालत है, तो बिल्कुल ही डेवलप हुआ नहीं है। उसी तरह हम अगर लेह डिस्ट्रिक्ट में जो दो गाँव हैं, हनु और ब्यामा, उनका भी खास इतना ध्यान रखा गया नहीं है। पहले जो सरकारें आए हैं, उनको भी डिस्क्रिमिनेशन किया गया, क्योंकि हम मानते हैं कि जो आर्यन वैली के जो लोग हैं, स्पेशल एक रेस का लोग है, और हम ये भी मानते हैं कि early inhabitants, early settler of Ladakh, जो 5000 साल से हम बसे हुए हैं, लेकिन हमें जानबूझकर नेग्लेक्ट किया है, ताकि इनको जो ड्यू रिस्पेक्ट इनको मिलना चाहिए था, वो ना मिले, इसलिए हमें लेह डिस्ट्रिक्ट से भी नेग्लेक्ट हुआ है। इसलिए आर्यन वैली काफ़ी आज, मतलब आज के टाइम पे काफ़ी बैकवर्ड में है, बाकी रेवेन्यू विलेजेस से अगर हम कंपेयर करते हैं। लेकिन हम अभी बहुत बहुत ज़्यादा एक्सपेक्ट करते हैं, जो हम सभी एक पूरा आर्यन वैली को शाम डिस्ट्रिक्ट में लाया है, और हम इस एडमिनिस्ट्रेशन से बहुत ज़्यादा उम्मीद करते हैं कि हम अभी बराबर के जो हक है हमारा, जो मिलना चाहिए था पहले, वो हमें दिया जाना चाहिए। हमें स्पेशली एक सब डिवीजन की बहुत ज़रूरत है, ताकि लोग और हमारे एरिया का डेवलपमेंट हो, आज तक जो हुआ नहीं है। और साथ ही साथ जब भी डिलिमिटेशन हो लद्दाख में, तो कम से कम हमें दो counsellors at least दिया जाना चाहिए। तो इसी के साथ मैं यहीं पे ज़्यादा टाइम नहीं लूँगा और एक बार फिर से भारत सरकार और स्पेशली जेटीएन साहब का बहुत बहुत धन्यवाद करते हैं, क्योंकि हमारे जो करगिल डिस्ट्रिक्ट के जो स्पेशली जो दो गाँव हैं, दर्सिक्स और गारकोन, उनको इधर लाया गया है और हम यही उम्मीद करेंगे कि शाम डिस्ट्रिक्ट में ऐसा कोई डिस्क्रिमिनेशन हमारे साथ ना हो और ये सब डिवीजन का हम डिमांड रखते हैं और हम ये उम्मीद करते हैं कि लद्दाख की एडमिनिस्ट्रेशन हमें एक स्पेशल डिवीजन देंगे, क्योंकि जैसे अनाउंसमेंट हुआ डिस्ट्रिक्ट का, तुरंत ही डिप्टी कमिश्नर और एसपी ऑफिस का इधर उद्घाटन हुआ है। साथ ही साथ ये भी काफी जल्दी होने वाला है, तो इसलिए हम चाहते हैं कि इस पे स्पेशली गौर किया जाए। एडमिनिस्ट्रेशन से हम यही दुआ करते हैं और यही रिक्वेस्ट करते हैं कि हमें एक डिवीजन दिया जाना चाहिए और आने वाले टाइम में जब भी डिवीजन होता है, डिलिमिटेशन होता है, तो हमें एटलीस्ट दो काउंसलर्स दिया जाना चाहिए। धन्यवाद। སྐྱིད་པོ་དགའ་མོའི་སྤེ་ར་ཞིག་ནོག་ཡ་ལེ། དེ་ནང་ནས་ཧེ་ན་སྐུ་ཙོགས་སི་ཇ་ག་ངུན་ལ་གང་ངུན་ལ་མ་ཉི་སི་ཆུང་བ་བུ་ཆུང་སྟོག་ཡ་ཟེར་ར་མིན་ནོག་ལེ། ཨ་ཌིས་ཊིག་པེ་ཨ་ངོ་ནས་རིལ་ཏེ་དང་ཨི་ཌིས་ཊིག་པེ་ཨི་ངོ་ནས་རིལ་ཏེ་དང་སྤ་ཅང་ཕན་ཞིག་ཌེ་ཝེ་ལོབ་མེན་ཊ་ཞིག་མ་རྒྱ་ལེ་ཆ་མེད་པིན། ཨིན་ནང་ཀུ་ལེ་ཀུ་ལེ་ཡང་ང་ཏང་ཌིས་ཊིག་སོ་མ་དང་སྤ་ནང་བ་སྐྱར་ཏེ་ས་ཅེས་སི་ང་ཏང་རེ་བ་ཅོ་ཡིན། ཡང་དེ་ན་ཙོགས་ལ་ཧེ་ན་སྐུ་ཨེ་ཛ་ཨེག་ཛམ་པལ་ཞིག་ནས་དེ་ན་ཙོགས་ལ་བི་ལེཇ་མ་མང་པོ་ཡོད་ཡ། ཀ་ངུན་ལ་ཀ་ཡང་ཨེཌ་མི་ནིས་ཊྲེ་ཤན་ནི་ན་ཛར་ཆ་མེད་ཡ་ལེ། ཅི་ཡ་མ་ཆ་མ་ཙོགས་ས་སང་ཡུལ་མ་མང་པོ་སོང་ཡང་ཀོན་ཊྲོལ་ཅོ་མ་ནེ་མ་ཉན། ཨེ་རི་ཡ་ཁེ་ཏེ་ནང་ཝར་ལར་ཇི་ནང་ཡོད་མ་རིང་མོ་ཐག་རིང་ཡོད་བྱང་ཐང་ཙོགས་ངུན། དེ་ཕི་ཡ་ཨི་ཌིས་ཊིག་པོ་ཁེ་ཏེ་ནང་ངེ་ཞེ་ཧར་ཊི་ཡེསཊ་ཝེལ་ཀམ་ཞུ་ཡ་དེ་ཡ་ལེ། Thank you so much ཞུ་ཡ། བྷ་རད་སར་ཀར་ལ་དྷན་ཡ་བཱད་ཏེ་ཧེ་དིལ་སེ་ཤུཀ་རི་ཡ་ཨ་དཱ་ཀར་ཏང་ལེ། ཇུ་ལེ་སར་ཀར་ཀ་ལྷན་རྒྱས་ཚང་མ་ལ། དེ་ནས་ང་ཏང་ལ་དྭགས་སི་མི་མང་ཚང་མ་ལ། དེ་རིང་ཨི་ཌིས་ཊིག་ང་ཏང་ཨ་པུ་རུབ་ཆ་ཅེས་པོ། ཨི་ཡུལ་ལྗོངས་སེ་ཨི་ཡུལ་ལྗོངས་ཟེར་ནི་གི་དག་ས་ཨི་ཀ་ཀར་གིལ་ཌིས་ཊིག་ནས་ཙམ་ཞིག་སོ་སོ་སོང་སྟེ་བིངས་ཏེ་ཡོད། ཟངས་དཀར་རིན་དོ་ང་ཏང་དེ་ནས་དེའོ་མན་པ་ཕོ་ཏོ་ལ་ལོགས་ཏེ་ང་ཏང་ཧེ་ན་སྐུར་བོད་མཁར་བོ་ཨིན་དོ། དེ་ནས་ཨི་ངོས་ཕྱོགས་པོ་ནས་ང་ཏང་ཀུག་ཤོ་པ་ཅ་རིག་གར་ཀོན་དར་སིགས་གུར་གུར་དོ་ཨིན་དོ། ཨི་ཚང་མའི་མི་ཚང་མ་མ་ནེ་ཧྲན་ཏེ་ཐད་པོ་ཡོད་ཡ་ལེ། སྐྱོད་པ་སང་ཁོང་ནི་ཕི་ཡ་མ་ཧྲན་ཏེ་ཨི་མོ་ཤ་ནལ་ཞག་ཅིག་ཡང་ཨིན་པིན་ཏེ་ཞག་པོ་ལེ། སྐྱོད་པ་ཏེ་ཕི་ཡ་དེ་རིང་ང་ཞ་ཚང་མ་ཨི་ཀ་འཛོམས་ཏེ་ཐུགས་རྗེ་ཆེ་མངོན་བཅུག་ག་ལ། ང་ཏང་རྒྱ་གར་གཞུང་ང་ཚང་མ་ཨི་ཀ་ཐུགས་ཇ་ག་ཅིག་ཅིག་ཀ་འཛོམས་ཏེ་ལེ། དེ་ནས་ཨི་ནང་ནས་ཚང་མ་སང་ཁག་ཅན་ངེ་ཏོ་སམ་ར་གི་ང་ཏང་ཇེ་ནེ་རེ་ཤན་ཊུ་ཇེ་ནེ་རེ་ཤན་ང་ཞེ་མི་མང་པོ་ཞིག་ཨིན་ན་རེ་བའི་ཀ་འདུག་སྟེ་ཡོད་པིན་གི་ནམ་ང་ཏང་སོ་སོ་ཌིས་ཊིག་ཞིག་སོ་མེག་ཌིས་ཊིག་ཅིག་ཐོབ་པ་ནོག། ཤ་ཁ་ཅིག་ག་ད་ཏེ་བང་ཨུ་མིད་ཅིག་མེད་པིན་གི་ཐོབ་ཅེས་ཤིག་ཨིན་ནོག་མ་ནོག་ཟེར་ཁན་བང་ཡ་ལེ། སྐྱོད་པ་སང་ཀ་བའི་བཞག་སྟེ་ཨ་ཀ་ཕེ་སི་ལི་ཊིས་མེད་ཅེས་པའི་བཞག་སྟེ་རང་རང་ཡུལ་གུན་ནང་ཕངས་ཏེ་ཨི་སི་ཊི་གུན་ནི་ནང་ཊའུན་གུན་ནི་ནང་མི་ཡོང་ཁ་མེད་སོང་སྟེ་ནོག་ལེ། ཁ་ཅིག་ག་ཇོབ་བི་བཞག་སྟེ་ཡོང་དགོས་ཏེ་ནོག། ཁ་ཅིག་ག་ང་ཏང་ཨེ་ཇུ་ཀེ་ཤན་ནི་བཞག་སྟེ་ཡོང་དགོས་ཏེ་ནོག་ལེ། སྐྱོད་པ་སང་མའི་གྲེ་ཤན་མ་ཧྲན་ཏེ་ཨི་ཤུ་ཞིག་ཡོད་པིན་ལེ། དེ་ནས་ཨིན་ན་དག་ས་ང་ཏང་ཨ་པུ་རུ་ཝལ་བའི་བཞག་སྟེ་ད་ཨིན་ན་བའུན་ཌ་རི་བོ་ང་ཏང་ཚང་མ་ཨི་ཚང་མའི་བཞག་སྟེ་ཨེམ་པློའི་མེནཊ་ཅིག་པོ་མན་ང་ཏང་གོ་ཝར་ནེནས་ཅིག་པོ་མན་ཏེ་མན་པ་ང་ཏང་ཡུལ་བའི་ནང་མི་ཚང་མ་ཡང་ལོགས་ཏེ་ལེབ་ཅེས་སེ་ང་ཞ་རེ་བ་ཨིན་ལེ། སྐྱོད་པ་སང་ཨི་ཀ་ནས་ང་ཏང་ཚང་མ་སང་ང་ལ་ངེ་འགོ་འཛུགས་ཅིན་ལེ། ཌིས་ཊིག་ཀོ་མི་ཊི་ང་ཏང་མེམ་བརས་ཡོད་པིན་ལེ། ཀ་བོ་ང་ཏང་ལིཌ་ཅོ་པིན་IAS ཨོ་ཕི་སར་ང་ཏང་ཤྲི་པྲ་མོད་ཇེན་ཇི་ཁོང་གཙོས་ཏེ་དེ་ནས་ང་ཏང་ཏེ་ཟ་ནེ་སེ་ཨེགས་ཌེ་པུ་ཊི་ཀོ་མི་ཤ་ནར་ཀ་ཨང་ཅུག་ལེ་ནུབ་ར་ནེ་བཞུགས་ཏེ་ནོག། དེ་ནས་ཀར་གིལ་ནེ་ང་ཏང་ཀ་ཅོ་ཨིས་ཕེན་དར་ལེ་བཞུགས་ཏེ་ནོག་ལེ། ཏེའོ་མན་པ་སྔན་མ་ DC ང་ཏང་སན་ཏོཤ་སུ་ཁ་དེ་ཝི་ནང་ཤྲི་ཀཱནྟ་སུ་སེ་ཇི་ཡོད་པིན་ལེ། ཁོང་ཚང་མས་ལོ་གཅིག་ཐལ་མ་ནེ་གྲའུནཌ་ཀ་ཡུལ་ཡུལ་ལ་སྐྱོད་དེ་རི་པོརཊ་མཛད་དེ་དེ་ནས་དེ་རིང་ཨི་གྲུབ་འབྲས་སེ་ཀ་ལེབས་ཏེ་ལེ། དེ་བ་སྙིང་ཐག་པ་ནས་ང་ཞ་ཚང་མའི་ཕྱོགས་ནས་ཁོང་ཀུན་ལ་ཐུགས་རྗེ་ཆེ་ཨིན། དེ་ནས་དེའོ་མན་པ་ང་ཏང་ Ministry of Home Affairs དེ་ནས་དེའོ་གཙོ་བཅོས་ཏེ་ང་ཏང་ཤྲི་ Prime Minister Narendra Modi ji དེ་ནས་ Home Minister ང་ཏང་ཤྲི་ཨ་མིད་ཤཱ་ཇི། དེ་ནས་དེའོ་མན་པ་ང་ཏང་བིའུ་རོ་ཀེ་རེཊ་ཙམ་ཞིག་ཡོད་ཧོམ་མི་ནིས་ཊྲི་ནང་ཡ་ལེ། ཀ་གུན་ནས་མཚན་ཉི་མ་ཨི་བའི་ཕི་ཡ་འབད་བརྩོན་མཛད། ཕའི་ནན་ཤལ་པི་ལེ་ནིང་ཨིན་དོ་ཅི་ཞིག་ཨིན་ནང་ལེ་ཨི་གྲུབ་འབྲས་སེ་ཀ་ལེབ་ཅེས་པའི་ཁོང་ཚང་མ་ལ་ང་ཞའི་ཕྱོགས་ནས་ཐུགས་རྗེ་ཆེ་ཨིན། དེ་ནས་དེའོ་མན་པ་ཨི་ཡུལ་ཚང་མ་ཨི་ནང་ཁྱོང་དགོས་སོག་ཟེར་ཏེ་རེ་ཀོ་མེན་ཌེ་ཤན་བཏང་མཁན་ཡང་ང་ཏང་དགོན་པ་མང་པོ་ཡོད། དགོན་པ་ཚོགས་འདུ་ཡོད་ལེ། དེ་ནས་ནང་པའི་ཚོགས་འདུ་ཡོད་ལེ། ཀ་ཚིང་ལག་རུག་ལེ་ང་ཏང་ཌིས་ཏེ་སལ་ཏེན་པིན། ཁོང་ཚང་མ་ལའང་ང་ཞ་ཚང་མའི་ཕྱོགས་ནས་ཐུགས་རྗེ་ཆེ་ཞུ་ཅེན་ཡ་ལེ། དེ་ནས་དག་ས་ངེ་ཐུབ་པའི་ཀ་ང་ཏང་ཨ་ནའུན་སི་ཅེས་ལ་ང་ཏང་ UT Administration གཙོ་བཅོས་ཏེ་ང་ཏང་ Honorable Lieutenant Governor Shri Vinay Kumar Saxena ji དེ་ནས་དེའི་ནང་ Chief Secretary ང་ཏང་ཤྲི་ཨ་ཤིཤ་ཀུན་དྲ་ཇི། ཁོང་ལ་ང་ཞེ་ཐུགས་རྗེ་ཆེ་ཞུ་ཨིན། ཅི་ཟེར་ན་ཁོང་ནེ་ཨི་མི་ཌི་ཡེཊ་ལི་ཨ་པུ་རུབ་སོང་སྟེ་སྟིང་ནེ་ང་ཏང་ཌིས་ཊྲིག་ཚང་མའི་ཀ་ཌེ་པུ་ཊི་ཀོ་མི་ཤ་ནར་ནང་ང་ཏང་སུ་པར་ཨིན་ཊེན་ཌེནཊ་ཨོཕ་པོ་ལིས་ས་ལ་མཛད་དེ་ནོག་ལེ། ཏེ་ནེ་ཡང་སྐྱར་ཏེ་ན་པོ་ང་ཞེ་ཞུ་བ་ཨིན། ཀ་ཟུག་གི་ང་ཏང་ SP ནང་ DC སལ་ཏེ་ན་ཙོགས་ལ་ང་ཏང་ཡང་ཌི་པཱརޓ་མེནཊ་གུན་ཡང་ང་ཏང་དབུ་སྐྱོང་གུན་མགྱོགས་ས་སལ་ཏེ་ང་ཏང་པྲོ་པར་ཕང་ཤན་ཨིན་ན་ཁྱོང་ཅེས་སི་ང་ཞེ་ཞུ་བ་ཨིན་ཤོད་ད་ལེ། ཏེ་ནེ་ཌིས་ཊྲིག་པེ་ཀ་ང་ཏང་ད་མི་མང་པོ་ཞིག་ག་ཐེ་ཚོམ་མང་པོ་ལྟོས་ཤིག་ཀ་རོག་གི་ཅི་ཕི་ཡ་ང་ཏང་ལ་དྭགས་ཙོགས་སི་ཇ་ག་ཆུང་པོ་པུ་ལེ་ཤན་ཆུང་ཧེ་ལེ། ཇ་ག་ཆུང་མན་པོ་པུ་ལེ་ཤན་ཆུང་བ་ཌིས་ཊྲིག་ཏང་ས་ནོག་ཟེར་ཁན་ཅིག། ཏེ་བེ་ཀ་ཙ་ཞིག་ཟེར་ན་ང་ཏང་ལ་དྭགས་པོ་ཚང་མ་སང་ལེ་ནང་ཌིས་ཊྲིག་ཟེར་ལེ་ནང་ཀར་གིལ་ཟེར་ར་ཅིག་ཌིས་ཊྲིག་མ་ཆེན་མོ་ཨིན་པིན་ལེ། ཨེ་རི་ཡ་ཧི་སབ་ནེ་ང་ཏང་ཉིས་ཀ་སྡོམ་སྟང་ན་60,000 60,000 སི་ཀོ་ཡར་ཀི་ལོ་མི་ཊར་རེ་ང་ཏང་ཇ་ག་གི་ནོག་ལེ། ད་ནང་ལེ་ལེ་ཌིས་ཊྲིག་ཅིག་པོ་བོ་ 45,000 ཀི་ལོ་མི་ཊར་ཅིག། ཏེ་ནང་ཀར་གིལ་ཌིས་ཊྲིག་པོ་ང་ཏང་ 15,000 ཀི་ལོ་མི་ཊར་ཅིག་ཡོད་པིན་ལེ། སྐྱོད་པ་སང་ཨི་ཙམ་ཇ་ག་ཆེན་མོ་ཡོད་ཅེས་པེ་བཞག་སྟེ་བྱང་ཐང་ཙོགས་ཇ་ག་གུན་ནེ་འགྲོ། ནུབ་ར་ཙོགས་ཇ་ག་གུན་ནེ་འགྲོ། ཏེ་ནེ་ཟངས་དཀར་གུན་ནེ་འགྲོ། ཏེ་གུན་ནེ་ན་ང་ཏང་ཨེཌ་མི་ནིས་ཊྲེ་ཊིབ་པྲོ་སི་ཇར་གུན་ལྡེ་མིག་ཅོས་ཏེ་ལེབ་མ་ཐུབ་པ་སང་ཏེ་ཡུལ་ལི་མི་གུན་ལ་ང་ཏང་ནགས་བར་དོ་མང་པོ་ཉོ་གོས་ས་པིན་ལེ། ཏེ་ནེ་ཞག་མ་གཉིས་གཉིས་གསུམ་གསུམ་ང་ཏང་ཁོང་ལ་ཅི་ཏོང་ཤུ་གུ་ཞིག་ཅོ་གོས་ས་ནང་ལེ་མེད་ཁ་མེད་ཡོངས་ཏེ་ཡང་ཨི་ཀ་དགོངས་ལ་བཞུགས་ཏེ་ཏེ་བོ་མཛད་གོས་ས་པིན་ལེ། སྐྱོད་པ་སང་དག་ས་ཨི་ཌིས་ཊྲིག་པོ་ཁོང་ལ་ཏང་ཅེས་པེ་བཞག་སྟེ་ཨེཌ་མི་ནིས་ཊྲེ་ཤན་པོ་ང་ཏང་ཁོང་ནེ་མདུན་པེ་ཀ་ལེབ་སོང་པ་སང་ཁོང་ནེ་ཨི་འོ་བརྒྱལ་བོ་ཚང་མ་མེད་ཁན་ཙོགས་ཤིག་སོང་སྟེ་ནོག་ལེ། པ་ཏེ་ནེ་ཡང་ཅི་ཅིག་ཏེ་བོ་ཨིན་ནོག་ལེ་ཀི་ཨི་བེ་ན་ང་མང་པོ་འུ་ཡ་ཏེ་བོ་མོལ་དུག་ཡོད་མི་གུན་ཌི་ཝའིཌ་ཅོ་ཅེས་ཤིག་རི་ལི་ཇས་བེ་སིས་སི་ཀ་ཧ་ལ་ལེ། ཏེ་བོ་ཐག་ཆོད་དེ་མ་ནོག་ལེ། ཡུ་སི་རིབ་ང་ཏང་ངི་ཌིས་ཊྲིག་ཀྲི་ཨེ་ཤན་ཅིག་ནམ་ཆ་ན་ཏེ་བོ་ང་ཏང་ངི་ག་ཝར་ནེནས་པོ་ཁང་མདུན་ལ་ལེབ་ཅེས་སི་ཕི་ཡ་ཨིན་ནོག་ལེ། ཀ་ཟུག་གི་མི་གུན་ལ་ང་ཏང་ངི་འོ་བརྒྱལ་མ་ཆ་མི་གུན་ནི་མདུན་པེ་ཀ་ང་ཏང་ངི་ཀ་ཟུག་ག་ཝར་ནེནས་ཤིག་སི་ཊྲག་ཅར་ཅིག་ཨིན་ཨེཌ་མི་ནིས་ཊྲེ་ཤན་ཨིན་ཏེ་གུན་མདུན་ལ་ལེབ་ཅུག་ཅེས་ཕི་ཡ་ཨིན་ནོག་ལེ། སྐྱོད་པ་སང་ད་ཨི་ཌིས་ཊྲིག་སོ་མ་གུན་བིངས་པ་ནེ་ཕར་ལེ་ཉམ་པོ་ཉམ་པོ་ང་ཏང་ཇོབ་ཨོ་པོར་ཅུ་ནི་ཊི་ཡང་མ་ནེ་མང་པོ་ཞིག་ང་ཏང་ཇ་ཝན་གུན་ནི་ཕི་ཡ་བིང་ཅེས་ནོག་ལེ། ཅི་ཟེར་ན་ད་དག་ས་ང་ཏང་ཀ་ཟུག་ང་ཏང་དག་ས་ཌིས་ཊྲིག་གཉིས་སི་ནང་ང་ཏང་གོ་ཝར་མེནཊ་ཨེམ་པློ་ཡིས་གོས་ས་ལེ། ཏེ་ན་ཙོགས་ལ་བ་ཀི་ཌིས་ཊྲིག་ལྔ་བོའི་ནང་གོས་ཤེས་ཨིན་ནོག། སྐྱོད་པ་སང་ཡོང་ཅེས་ཆ་ནེ་ཏུས་སི་ནང་ང་ཏང་པོསཊ་ཀྲི་ཨེ་ཤན་ནང་མ་ནེ་ཧ་ཛར་རོང་ཨིན་ན་སྐྱོད་ཅེས་ཨིན་ནོག། ཏེ་བ་གཞོན་ནུ་ཚང་མ་ལ་རི་ཀུ་ཨེསཊ་ཏེ་བོ་ཨིན་ལེ། ཉེ་ཞ་ཚང་མ་དག་ས་ནེ་ཕར་ལེ་ཏ་ཡ་རི་མཛད་ཅིག་ལེ། འོ་ཏེ་པོསཊ་གུན་ནི་ཕི་ཡ། ཏེ་ནེ་ཏེ་བོ་མན་པ་ཡང་ངའི་ཞུ་བ་ཏེ་བོ་ཨིན་ལེ། ཨི་ཌིས་ཊྲིག་གུན་ནི་ནང་ང་ཡ་ཤན་ཏེ་ངན་ལ་སྐལ་ལ་ཏེ་བོ་ཡོད་པིན་ལེ་ཀི་མི་ཚང་མ་ཡུལ་གུན་སྤངས་ཏེ་ང་ཏང་ལེ་ཊའུན་ནི་ནང་སྐྱོད་གོས་ས་པིན་ལེ། ཅ་ཧེ་ཨེ་ཇུ་ཀེ་ཤན་ཨིན་འགྲོ་ཅ་ཧེ་ཇོབ་ཨིན་འགྲོ་ལེ། ཀ་བོའི་བཞག་སྟེ་དག་ས་ཉེ་ཞ་གང་རེ་ནང་སྐྱོད་ད་ན་ཨ་བི་ལེ་ནང་མེ་མེ་ལེ་རིག་མ་ནེ་ནང་སྲུང་སོགས་ཤིག་ག་དུག་སྟེ་ཡོང་དུག་ཨ་ལེ། ཀ་བོའི་བཞག་སྟེ་དག་ས་ཕོར་ཨེག་ཛམ་པལ་ང་ཏང་བྱང་ཐང་ངི་ཇ་གེག་ནེ་ན་བྱང་ཐང་ང་ཀ་ཟ་ཅིག་ངན་ལ་ང་ཏང་པ་ཤ་མི་ན་གོཊ་ཅོ་ཁན་ནི་ང་ཏང་ནོ་མེཌ་ཡོད་པིན་ཏེ་ཙོགས་གུན་དག་ས་ཀམ་སོང་སྟེ་ནོག་ལེ། ཅི་ཟེར་ན་ཁོང་གུན་ལ་ཁོ་རང་གུན་ནི་ཇོབ་ཨོ་པོར་ཅུ་ནི་ཊིས་དང་ཨེ་ཇུ་ཀེ་ཤན་ནི་ཨོ་པོར་ཅུ་ནི་ཊིས་སི་ཕི་ཡ་སི་ཊི་བོའི་ནང་ཡོང་གོས་པ་སང་ནེ། ད་དག་ས་འོ་ཨིན་ན་ང་ཏང་ཌིས་ཊྲིག་གུན་ནི་བཞག་སྟེ་འོ་ཨིན་ན་ང་ཏང་ཨིན་ཌི་ཇི་ནས་ལའིཕ་སི་ཊའིལ་ཟེར་ནོག་པ་ཡ་ལེ། ཨི་ཚང་མ་མ་སྟོང་ས་ང་ཏང་ཡང་ཏེ་ན་རང་རང་ཡུལ་ལི་ནང་ལུས་ཤེས་སི་ང་ཏང་རེ་བ་ཨིན་ནོག་ལེ། སྐྱོད་པ་སང་ཏེ་ནེ་ཨིན་ན་ད་ང་ཏང་དག་ས་ཌིས་ཊྲིག་སོ་མ་གུན་ཐོབ་ཅེས་པོའི་བཞག་སྟེ་ང་ཏང་གྲཱས་རུཊ་ལེ་ཝེལ་ལི་ཀ་ཤན་ཏེ་ང་ཏང་ཡར་རྒྱས་ཡོང་ཅེས་ནོག་ལེ། ད་ཀ་ཟུག་གི་ཟེར་ན་དག་ས་ང་ཏང་གའོང་གུན་ནི་ནང་མི་རྒད་པོ་རིག་མ་ནེ་མ་ལུས་པ་སང་ཡུལ་ལི་ལྡ་ནེ་ཀ་ང་ཏང་གྲཱས་རུཊ་ལེ་ཝེལ་ལི་ཀ་ཐག་ཆད་ཀ་ཟུག་རིག་དང་ཡ་ཡུལ་ལི་ལྡ་ནེ་ཀ་ང་ཏང་དབུ་སྐྱོང་ཀ་ཟུག་རིག་གོ་ལ་ཏེ་གུན་ཏེ་ཟ་ཅིག་ང་ཏང་མཐོང་ངོམ་མེད་ཁན་རིག་ཏེ་ཟ་ཅིག་ང་ཏང་སློབ་སྦྱོང་མེད་ཁན་རིག་ཡ་མ་མཐོང་ཁན་རིག་ཙོགས་རིག་ང་ཏང་ཨེགས་པོ་ཇར་ཞུ་མི་ར་ལེ་ཏེ་མེད་ཁན་རིག་ཙོགས་རིག་ཡོང་ད་ལེ། ད་དག་ས་ཨི་ཌིས་ཊྲིག་པོ་ཏང་ཅེས་པོའི་བཞག་སྟེ་ང་ཏང་ཨི་སིལ་ཁན་གུན་ནི་ང་ཏང་ནོ་ཇ་ཝན་ཨིན་འགྲོ་ཡ་ང་ཏང་ཇོབ་ཅོ་ཁན་ནི་མི་ཚང་མ་ཨིན་འགྲོ་ཁོ་རང་གུན་ནི་ཁང་པའི་མདུན་ལ་ལུས་པ་སང་འོ་ཨི་ཙོགས་ཌི་སི་ཞན་མེ་ཀིང་བོ་ཌིས་ཅ་ཧེ་གོ་པ་ཙོགས་ཨིན་འགྲོ་ལེ་ཡ་ཅ་ཧེ་ཡུལ་ལི་ང་ཏང་ཚོགས་པ་ཙོགས་ཨིན་འགྲོ་ཏེ་གུན་ནི་ནང་ཐུས་པ་སང་ད་ཡུལ་པའི་ནང་ང་ཐག་ཆད་ཏང་སེ་སེ་ང་ཏང་ཏེ་གུན་ནི་ནང་ང་མང་ང་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊིས་ནང་ཨིན་འགྲོ་ཡ་ཐུགས་བསམ་པོ་མ་རྒྱ་ཆེ་ཡ་ན་ཉམ་པོ་ང་ཏང་ཡོང་ཅེས་སི་རེ་བ་རག་ན་གི་ཐལ་ལ་ཀལ་ཁན་ཅིག་ཙོགས་ཤིག་ག་ཤོད་ད་ལེ། སོང་པ་སང་ཏེ་ནེ་ཡང་ཅ་ལག་ཁ་ཅིག་ཏེ་བོ་དུག་ལེ་ཀི་ཨི་བོ་མར་དོ་ང་ཏང་ཀོ་མིའུ་ནལ་ལེནཌ་སི་ཀ་ནེ་ལྟ་མ་གོས་ཡ་ལེ་ཌིས་ཊྲིག་ཀྲི་ཨེ་ཤན་བོ། ཀ་ཟུག་གི་ཞུ་ན་ལེ་ངན་ལ་ཇེ་སེ་དག་ས་ང་ཞེ་ཡུལ་ཀུག་ཤོ་ནེ་སྤེ་ར་རིག་བིང་དུག་པིན། ཁ་ཅིག་གི་ཟེར་ར་ཀྱག་ཀི་ད་ལྟ་མ་ནེ་ང་ཏང་ཨི་ཟུག་གོ་མེ་ཇོ་རི་ཊི་ནང་ནེ་མའི་ནོ་རི་ཊི་ཅ་ནེ་ཨེ་རི་ཡ་ཞིག་ན་སོང་སྟངས་པ་སང་ད་ལྟ་ནགས་མི་ཐོང་ཧེ་ཟེར་ཁན་ཅིག་ཡ་ལེ། ཐག་ཆོད་དེ་ནགས་ཐོང་ཅེས་མ་ནོག་ལེ། ཏེ་བོ་ངན་ལའང་ནང་པ་གུན་ཀར་གིལ་ཌིས་ཊྲིག་ན་ཡོད་ཟ་ནེ་མའི་ནོ་རི་ཊི་ཞིག་ཡོད་དེ་ནོག། ཡོད་པ་སང་ཏེ་ནེ་ཡང་ཁོ་ཡར་རྒྱས་སེ་ལྡ་ནེ་ཀ་ང་ཏང་ཀ་ཟུག་ཤེས་ཅོ་ནང་ཉན་ཏེ་ནོག་ལེ། ད་དག་ས་མེ་ཇོ་རི་ཊི་ན་བིངས་པ་སང་ཏེ་ཟུག་ཞིག་ལྟ་བེག་ཁུར་ཏེ་འགྲུལ་ཅེས་མ་ནོག་གི། འོ་ད་མའི་ནོ་རི་ཊི་ཡ་ནག་སྟན་ཅན་ཅི་ཟེར་ན་ང་ཞ་ནག་ཞིག་ཐོང་པ་ཟེར་ཁན་ཅིག་ཙོགས་ཤིག་ཡ་ལེ། དེའོ་མན་པ་ཡར་རྒྱས་འདྲ་འདྲ་ན་མཉམ་པོ་ཆ་ཅེས་ནོག། དེ་མ་སང་ཉེ་དེའོ་བཞིན་ཀ་གུན་མེ་ཇོ་རི་ཊི་ནང་ནེ་མའི་ནོ་རི་ཊི་ན་བིངས་ཏེ་ཡོངས་ཏེ་ཡོད། དེ་གུན་ལ་མང་ང་ང་ཏང་མའི་ནོ་རི་ཊི་བའི་ཐོབ་རི་ཐོབ་ཐང་གུན་མང་ང་ཨོ་པོར་ཅུ་ནི་ཊི་ཡོ་མང་ང་རེ་ཡོད་དེ་ནོག་ཡ་ལེ། ཡོད་པ་སང་ཨི་བའི་ཀ་ནེ་ཡང་རྒྱལ་རབས་སི་ཕྱོགས་ལ་ང་ཏང་ཙེག་ཞིག་ཆ་ན་ང་ཏང་དེའོ་བཞེད་མ་གོས་ཀི་1980སི་ན་ད་རེ་ཅིག་ཅིག་གི་མོལ་ལ་རག་ལེ། 1980སི་ན་ཀ་ཟུག་ང་ཏང་མིས་ཊེག་ཅིག་སོང་སྟེ་ཡོད་པིན། རི་ལི་ཇི་ཡས་བེ་སིས་སི་ཀ་པིའོར་ལི་ང་ཏང་ལེ་ནང་ཀར་གིལ་ཟེར་ཏེ་ཌིས་ཊ੍రిག་གཉིས་ཅོས་ཏང་། དེ་གལ་ཏི་བོ་དག་ས་རི་བོག་ཅོ་ཁན་ཅིག་ཙོགས་ཤིག་ང་ཞ་མཐོང་འདུག་ལེ། དེ་བ་ང་ཞ་རྒྱ་གར་གཞུང་ང་ཐུགས་རྗེ་ཆེ་ཡིན། དེ་ནེ་ཨིན་ན་ཌིས་ཊ੍రిག་ལྔ་བོ་ཏང་ཅེས་སི་ཕི་ཡ་ལེ། དེ་ནེ་རེ་བ་ཡིན་ཀ་ཟུག་གི་ང་ཏང་ཨི་མའི་ནོ་རི་ཊི་ནང་ནེ་ད་དག་ས་ང་ཏང་ཡང་ཌིས་ཊ੍రిག་སོ་མ་ཞིག་ནེ་བིངས་ཏེ་ཡོངས་པ་སང་ཀ་ཟུག་ཞིག་སྐལ་ལ་ཞིག་ང་ཏང་ཨེ་ཛ་ཨ་མའི་ནོ་རི་ཊི་དེ་ཌིས་ཊ੍రిག་པའི་ནང་མཐོང་ང་དེའོ་མ་མཐོང་ང་ང་ཏང་རང་ཅ་ཧེ་ད་དེའོ་གོམ་པའི་ཐོག་ནེ་ཨིན་འགྲོ། དག་ས་ངེ་ཞ་ཀར་གིལ་ལ་གཟིགས་སད་ན་ཀར་གིལ་ལ་དུག་སེ་ཇ་གེག་མེད་ཀྱག་ནང་པ་གུན་ལ། ཡ་ཀར་གིལ་ལ་ཆོས་ཅོ་སེ་ཇ་གེག་མེད་ཀྱག་ལེ། སྐྱོད་པ་སང་ད་དེ་སྐལ་ལ་ཚང་མའི་ནང་ནེ་བིངས་ཏེ་ཡོངས་ཏེ་ཧོ་ཡང་སོ་སོ་ཞིག་ང་ཏང་ཨི་མེ་ཇོ་རི་ཊི་ཞིག་ན་ལེབས་ཏེ་ཡ་དེའོ་མན་པ་ང་ཏང་ཨི་དུན་བེ་ཀ་ང་ཏང་ཁང་པའི་དུན་བེ་ཀ་ཌི་སི་ཞན་མེ་ཀིང་ནང་ཨེཌ་མི་ནིས་ཊ੍ރེ་ཤན་རུ་ལེབ་ཅེས་པེ་བཞག་སྟེ་ཨི་ཡུལ་གུན་ནི་ན་ཡར་རྒྱས་ཡོང་ཅེས་པེ་ན་དེ་ནེ་མི་གུན་ནི་ན་རེ་བ་ཆེན་མོ་ཡོད་དེ་ནོག་ཡ་ལེ། དེ་ནེ་མཇུག་པེ་ཀ་དེ་ན་ཞུན་ལེ་ང་ཏང་ཚང་མ་དེའོ་བཞེད་མ་གོས་ཀི་ང་ཏང་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་སི་ཊེ་ཊས་པོ་ང་ཏང་ལོ་མ་ནེ་མང་པོ་ཞིག་གི་སྟིང་ནེ་30 40ཞིག་གི་མ་ནེ་ང་ཏང་པར་སོན་མཛད་དེ་སྟིང་ནེ་ང་ཏང་ཐོབ་པ་མཛད་དེ་ནོག། དེ་ནེ་དེ་ནང་ནེ་ད་དག་ས་ཨེག་དམ་ང་ཏང་ཨི་ཌིས་ཊ੍రిག་ཚང་མ་ཏང་སྟེ་ང་ཏང་ཨེཌ་མི་ནིས་ཊ੍ރེ་ཊིབ་སེ་ཊ་ཨཔ་གུན་ང་ཏི་དུན་ལ་ལེབ་པ་སང་ད་དེ་བེ་ཀ་ང་ཏང་ཙེག་ཞིག་ཐུགས་རྗེ་ཆེ་མངོན་དགོས་ཤེས་པོ་ཁག་ཅན་ཨིན་ནོག་སམ་མ་རག་ཡ་ལེ། སྐྱོད་པ་ད་རེ་བ་ང་ཏང་དེ་ན་ཨིན་ནོག་ཡུ་ན་མཉམ་པོ་མཉམ་པོ་ང་ཏི་ལོང་ཊརམ་ཌི་མཱནཌ་རེ་ཡོད་ཀྱག་ལེ། ང་ཏང་སེཕ་གཱར་ཌ་ལེ། དེ་ཚང་མ་ང་ཏང་རེ་བ་དེ་ན་ཨིན་ཞུ་བ་ཨིན་གཞུང་གོ་མེནཊ་ལ་ཀི་ང་ཅ་དེ་གུན་ནང་མགྱོགས་ས་སལ་ཅེས་ལེ། སྐྱོད་པ་སང་ཨི་ཡོ་ཌིས་ཊ੍రిག་ཏང་ཅེས་པོ་ང་ཏང་རི་ལི་ཇན་ཅིག་ཅིག་བིག་ཊོ་རི་མ་ནེ་མ་ནོག་ལེ། སྐྱོད་ད་ལེ་ཨི་ཚང་མ་ཀ་དེ་གང་ཚང་མའི་བིག་ཊོ་རི་ཨིན་ནོག་རྒྱལ་ཨིན་ནོག། ཀ་གང་གུན་དེ་རིང་ཚག་པེག་ནེག་ལེག་སོང་སྟེ་ལུགས་སྟེ་ལེ། ཐག་རིང་ཐག་རིང་ཡུལ་དཔེར་ན་ནུབ་རེ་ནུབ་ལྗོངས་སེ་ང་ཏང་ཡུལ་ཐག་རིང་གུན་ཨིན་འགྲོ་ལེ། ཤ་ཡོག་གུན་ཙོགས་ཡ་བྱང་ཐང་ཡུལ་ལྗོངས་སེ་ང་ཏང་འདེམ་འཇོག་ཟེར་ར་ཙོགས་ཐག་རིང་གུན་ཨིན་འགྲོ། དེ་ནེ་དེའོ་མན་པ་ང་ཏང་ཨི་ཨེན་ཌ་ཀ་ཆ་ན་ང་ཏང་ཤམ་ཕྱོགས་སེ་ཀ་ཆ་ན་གུར་གུར་དོ་གུན་ཙོགས་ཨིན་འགྲོ། འོ་ཨི་ཚང་མའི་ཡུལ་ཚང་མའི་ནང་ང་ཏང་ཡར་རྒྱས་ཡོང་ཅེས་སི་ཕི་ཡ་འོ་ཨི་བིག་ཊོ་རི་ཨིན་ནོག་ལེ། སྐྱོད་པ་སང་ཨི་ཚང་མ་ང་ཏང་དེ་རིང་ཌིས་ཊ੍రిག་པོ་ཏང་ཅེས་པོ་ཨི་ཡུལ་ཐག་རིང་ཡོད་ཀ་ནེ་ང་ཏང་མི་མང་ཚང་མའི་ཇིད་ཅིག་ཙོགས་ཤིག་ཨིན་ནོག་སམ་མ་རག་ལེ། དེ་ནེ་དེའོ་མན་པ་དེ་སང་ཚང་མ་སང་ཆེན་མོ་ང་ཏང་རེ་བ་ཞུ་བ་མི་རུ་ལེ། རེ་བའི་ཀ་ང་ཏང་མི་ཚེ་འོ་བརྟན་ཏེ་ནོག། སྐྱོད་པ་སང་ཨི་རེ་བ་ཞིག་གི་བིག་ཊོ་རི་ཨིན་ནོག་ལེ། སྐྱོད་པ་ཉེ་ཞ་ཚང་མ་ལ་ཡང་སྐྱར་ཐུགས་རྗེ་ཆེ་ཞུ་ལེ། ནང་པ་མེ་ཇོ་རི་ཊི། उस चीज का कब गारंटी है कि ये कम्युनल जो छानो होता है, जैसे हमारा माइनॉरिटी यूथ ने बोलना छाड़ो जो है, तो ऑलरेडी न्यून होता है। ད་དག་ས་ཉུང་ཨ་ངོས་པོ་ནང་སོང་དོ་ནོག། ངེ་ཞེ་གཟིགས་ས་ན་ང་ལ་ཀར་གིལ་ལི་ནང་ང་ཟངས་དཀར་ཡོད་དོ་ནོག་ལེ། དྲཱས་ཡོད་དོ་ནོག་ལེ། དག་ས་དྲཱས་པོ་ཁོ་རང་ཌིས་ཊ੍రిག་གྱུར་དོ་ནོག། ང་ཏང་ཟངས་དཀར་པོ་ཁོ་རང་ཌིས་ཊ੍రిག་ཞིག་གྱུར་དོ་ནོག། སྐྱོད་པ་སང་དེའི་ཐོག་གི་ཀ་ལྟ་ན་ང་ཏང་མེག་རོ་མའི་ནོ་རི་ཊི་ཞིག་མ་གྱུར་ར་ནོག་ལེ། མཉམ་པོ་མཉམ་པོ་ཞུ་བའང་དེ་ན་ང་ཞེ་ཇ་ག་མང་པོ་ཕུལ་ཏེ་ཡོད་ཡ་ལེ། ཨེ་ཛ་ཀར་གིལ་ནང་པའི་ཚོགས་འདུ་སྐྱི་ཝ་ཁ་མུལ་བེ་གུན་ལ་སབ་ཌི་བི་ཞན་ཞིག་སལ་ཟེར་ཏེ་ལེ། ད་ཀི་དེ་ཀ་ག་ཝར་ནེནས་པོ་དུན་ལ་ལེབ་ཨིན་ཡང་འོ་ཡི་ཙོགས་ལ་ང་ཏང་ང་མི་གུན་ལ་འོ་བརྒྱལ་མ་ཐོང་ལེ། དེ་རིང་ངས་དག་ས་ཡིན་ཏེ་རེ་སེ་ཚོགས་འདུ་ཡ་ལེ། ན་ཀར་གིལ་སྔར་ནས་ཀར་གིལ་ཌིས་ཊ੍రిག་ཡིན་ན་ཡོད་མཁན་གུན་ཀའུ་ནི་ལེ་དག་ས་ཤམ་ཌིས་ཊ੍రిག་ཡིན་ན་ཡོང་མཁན་གུན་ཡིན་ན་ཡ་ཡིན་ན་ཐུགས་མི་ལ་ལོ་ཚང་མ་ཡ་ད། མང་ཆེ་གུན་ང་ཏང་འོ་དེ་ན་ཤམ་ནས་ཀར་གིལ་ཌིས་ཊ੍రిག་ནས་བིང་མཁན་གུན་ནོག། དེ་ནས་དེ་ནང་ནས་ང་ཅག་ཨི་ན་ཐུགས་ཤེས་པོ་ནང་པ་དད་ཡོད་མཁན་མི་མང་པོ་ང་ཏང་ཐུགས་ས་མཛད་དོ་ནོག་ལེ། ཀ་ས། आर्यन वैली का आपने मेंशन किया था कि वहाँ पे दोनों तरफा जैसे अगर कुछ एरियाज लेह में है, कुछ एरियाज कारगिल में जिस तरह से रहा है जब, तो आपने काफी मेंशन किया कि डेवलपमेंट जो है वहाँ बिल्कुल हो नहीं रहा। तो हम जानना चाहेंगे खासकर किस डेवलपमेंट की आप बात कर रहे हैं? एजुकेशन को, हेल्थ को लेके किस तरह का डेवलपमेंट जब आप रिस्पेक्टिव और कारगिल अपने डेवलपमेंट की बात कर रहा था, तो ओवरऑल डेवलपमेंट की बात कर रहा था, as compare to बाकी जो हमारे जो श्याम एरिया में जो विलेजेस आते हैं, अगर हम देखा जाए तो जो स्पेशली हम देखें तो अभी हम दरसिक्स या गुरगुदो जाते हैं तो आप लोग अगर विजिट किया हो तो सड़कें अभी भी अच्छे बने नहीं है, कम्युनिकेशन नेटवर्क्स अभी भी बने नहीं है। हनु का जो गवर्नमेंट हाई स्कूल है, वो आज से 50 साल पहले बना था, लेकिन अभी भी वो हायर सेकेंडरी नहीं बना है। वो हमारा लेह डिस्ट्रिक्ट का, लेह एडमिनिस्ट्रेशन का जिम्मेवारी था कि उसको अपग्रेड करें, क्योंकि काफ़ी स्कूल अपग्रेड भी हुआ है। तो वो सारे चीज़ें हैं जो अभी तक पीछे रहा है। और हम देखें तो आर्यन वैली जो टूरिज्म पॉइंट ऑफ व्यू से काफ़ी एक बड़ा स्कोप मिलना चाहिए था और हाइप भी मिलना चाहिए था, क्योंकि आज से 20 साल पहले कहते हैं काफ़ी उसमें चर्चे में थे, लेकिन बीच में बिल्कुल अंधाधुन उधर टूरिस्ट का जो फ्लो है उसको रोका गया था। लेकिन अभी हाल फिलहाल में फिर अभी थोड़ा टूरिज्म का वो हुआ है, तो टूरिज्म सेक्टर में काफ़ी उधर डेवलपमेंट देखने को मिल सकता था, वो सब में हम अभी पीछे हैं। तो अभी हम उम्मीद करते हैं कि ये सब इस एडमिनिस्ट्रेशन, नया एडमिनिस्ट्रेशन में ना हो, इसलिए हम सब डिवीजन और दो नए काउंसलर्स के डिमांड करते हैं, ताकि हमारे, मतलब, वहीं के जो अगर लोग हो, जो एडमिनिस्ट्रेशन में कर रहे हो या पॉलिटिक्स में हो, तो बढ़िया तरीके से समझेंगे और काम करेंगे। ये डेवलपमेंट का मतलब या ले, हमारे पॉइंट ऑफ व्यू से डेवलपमेंट डजंट मीन कि बिल्डिंग के और सड़क के बनाने में डेवलपमेंट नहीं कहते या ले। कितना यूथ, यंगस्टर्स अनएम्प्लॉयमेंट है लद्दाख को, वो तो आप बाखूबी जानते हैं। इसीलिए अब डिस्ट्रिक्ट बहुत सारे मिल गए, तो आशा करते हैं कि उनसे ज़्यादा से ज़्यादा यूथ एम्प्लॉय हो जाए, बेरोज़गार ना रहे और कहीं टूरिज्म सेक्टर में, जितने भी लद्दाख में सेक्टर है जहाँ उम्मीद करते हैं, बहुत आशाएं हैं। अभी दो डिस्ट्रिक्ट तो इतना एम्प्लॉय नहीं कर सकता है ना ले। दो डिस्ट्रिक्ट में दो ही डीसी होंगे, दो डिस्ट्रिक्ट में दो ही एसपी होंगे। अभी सात डिस्ट्रिक्ट है, सात एसपी है, सात डिस्ट्रिक्ट है, सात डीसी है। तो इस हिसाब से काफ़ी सारे गवर्नमेंट एम्प्लॉयज़ बढ़ेंगे, यही उम्मीद करते हैं, यही आशाएं है एक बैचलर्स होने के नाते ले। ལ་དྭགས་སུ་བུ་དིསྟ་མེ་ཇོ་རི་ཊི་ཕུལ་སི་ག་ར་ལེ། ད་ཁྱེད་དང་འོ་ས་ཡོ་ང་ཐོན་ཆེ་རིག་པ་ལེ་ལེ་ཁྱེད་དང་མ་ཇིད་ན་ང་ཡ་ག་ལེ་ཆོས་ལུགས་མཐུན་འབྲེལ་ཅིག་ཡོད་ཟེར་ག་འཇགས་ནས་དང་སྟེ་དེ་ཚང་མ་ང་ཡ་སྒོམ་ནོར་མེད་ད་ལ་ང་ཡ་དག་ས་དག་པ་འདུག་སྟེ་ཟེར་ག་འོ་ས་ཡ་ང་ཐོན་ཆེ་རིག་པ་ཡ་ལེ། ཁོ་ཅིག་ཞུ་ཅན་ལེ་ཡང་དེ་ན་མཉམ་པོ་ཅིག་དེ་ཌིས་ཊིག་གི་ནང་ན་ད་ན་ལ་དྭགས་པོ་ཡར་རྒྱས་ཤིག་ཆ་ཅེས་མ་རེད་མར་རྒྱས་ཤིག་ཆ་ཅེས་ཤིག་མེད་དེ་ནོ་ཡ་ལེ། ད་ཁྱེད་དེ་ན་ང་དང་ཨེམ་པི་སྐུ་མདུན་ནང་ཨི་ཌིས་ཊིག་གི་ཡ་ཁོང་ཁེ་ཏེ་གཟིགས་པ་དང་ཁོང་ཡང་ཌིས་ཊིག་གཉིས་ཁྱེད་རང་སང་ཀུན་ན་ཅིག་ད་ན་སལ་མོ་དེ་ནང་དུ་ད་ཁྱེད་དེ་ན་ལ་དྭགས་པ་ཚང་མ་ཧ་གོ་གོ་ཟ་ལ་རེད། ད་ཁྱེད་དེ་ན་དེ་ད་ཡང་མང་པོ་ཉི་ཤུ་ལེ་ཨི་ཌིས་ཊིག་ད་ཚང་མ་ཡ་ལ་ན་རེན་དྲ་མོ་དི་ན་ད་ཚང་མ་ལ་ཐུགས་རྗེ་གནང་ང་ལ་རེད། ད་ཁྱེད་དེ་ན་ཐག་རིང་ཡོད་མཁན་ཚང་མ་ན་ད་ནག་ཞིག་ཁོང་རྒྱལ་ཞིག་ཡོད་དེ་ནང་ལ་ཀ་བ་ན་ད་མདུན་ལ་ཀ་མི་ན་ཧ་མ་གོ་ནོ་ལེ། ཨོ་དེ་ཧ་ལེ་ཐག་རིང་ཡོད་མཁན་ཚང་མ་དེ་ཤ་གལ་བོ་ཚང་མ་གཟིགས་ཞིབ་གནང་ཡར་རྒྱས་སི་ད་ལ་དྭགས་པོ་ཆ་ཤེས་ཡ་ཐུགས་རྗེ་གནང་། In the end, few words in English.